ມາ ມາປ້າ ມາກິນເຂົ້ານີ້. ເອົາລະ ເຂົ້ານະອີ່ພໍ່ ມີຫຍັງໃຫ້ປ້າ? ອ່ະ ກິນເຂົ້າ. ເຮີ້ຍ ສຽງຫຍັງລູກ? ສຽງລົດມາແຕ່ໃສລູກ? ເຮືອນສະພອນຫັ້ນແຫຼະ. ຮະ? ເຮືອນສະພອນ ຈັກໃຜມາຢູ່ເຮືອນສະພອນຫັ້ນ. ຫຶ? ເຮືອນສະພອນຈັກໃຜມາ? ບັກສັນດານມາບໍ່ ຫຼືໃຜ? ໄດ້ຍິນແຕ່ສະພອນເວົ້າໃນໂທລະສັບ. ຄົນດັງໂທລະສັບບໍ່ລຸງ? ເອີ ແມ່ນ. ໂອ້ຍ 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 ໄປເບິ່ງ ບັກອັນນ່ະບໍ່? ອໍ ກູກໍຢາກໄປຄືກັນເດ້. ໂອ້ຍ. ໂອ້ຍ ບໍ່ຖ້າຈັກທີເລີຍ. ໂອ້ຍ ເຈັບຫົວເຂົ່າ ພີ່ນ້ອງເອີຍ. ໄປເບິ່ງອັນບັກສັນດານໝາ ໄດ້ຍິນແຕ່ເຂົາເວົ້າໃນໂທລະສັບ ຖ້າໄດ້ຮອດບັກສັນດານໝາຊ້ຳ ເຈັບຫົວເຂົ່າກ່ອນແຫຼະ ພີ່ນ້ອງເອີຍ. ໂອ້ຍ ໄປ. ຊິໄດ້ຜູ້ສັນດານໝາ ເຂົາເວົ້າໃນດັງໃນຕິກຕັອກນະບໍ່? ຈ້າ ຂ້ອຍນີ້ແຫຼະຄ່ະ ມາກິນເຂົ້ານຳກັນນີ້ນະ ແກງໜໍ່ໄມ້ຄ່ະ. ເອີ ເຮີ້ຍ ໂອ້ຍ ເຈົ້າກັນເນາະ. ໃຊ່ບັກສັນດານໝານະ? ນີ້ເດ້ ອັນນີ້ແຫຼະຈ້າ ອັນນີ້ແຫຼະຈ້າ ທີ່ດັງໆ ສັນດານໝາແທ້ໆ ສັນດານຕົວຈິງ ນີ້ແຫຼະ ສັນດານໝາຫັ້ນ. ເອີ ມາຫຼິ້ນນຳສາວພອນ ມື້ນີ້ມາຫຼິ້ນບ້ານສາວພອນຈ້າ ມາຫຼິ້ນນຳສາວພອນ ມາຢາມສາວພອນ ແກງໜໍ່ໄມ້. ໂຕຄືຄົນຜູ້ຫຼໍ່ຜູ້ງາມ ຄືເວົ້າສັນດານໝາ. ເອົາ ກໍ FC ເຂົາໃຫ້ສາຍາມາເນາະ ກໍເລີຍໄດ້ສັນດານໝານີ້ແຫຼະຈ້າ. ໂອ້ຍ ເອີ ແຕ່ຕົວຈິງນີ້ກໍສວຍກໍຍັງຢູ່. ສວຍງາມເດ້ລູກ. ຄ່ະ. ເຫຼືອແຕ່ລະກິນແປ້ງນົວຫຼາຍ. ເສຍຢ່າງດຽວບໍ່ມີຜົມ ສະນັ້ນໝາບໍ່ມີຜົມ. ກິນແປ້ງນົວຫຼາຍໂພດເນາະພໍ່ເນາະ ຜົມກໍເລີຍລ່ວງຄ່ະ. ແຕ່ບອກແລ້ວ ມຶງຢູ່ເຮືອນ ຢູ່ເຮືອນ ຢູ່ເຮືອນມາຫາແມ່ງບໍ? ແກງໜໍ່ໄມ້ຈ້າ. ສັນດານໝາ ຢ່າເມືອ.